ဒီຫນွေဥတော်လိုင်းရေးပြောရင်တော့ဒါတော့ကျမတို့ကိုယ်တိုင်ကမျက်ဝဲအထင်ထင်ဖြတ်တန်းခဲ့ရတဲ့ကာလတစ်ခုပေါ့နော်။ကျန်တဲ့အရင်တော်လိုင်းရေးမှာကြောက်ကွာကလေးဘွားပဲရှိတော့ဒါရိုက်ဖြတ်တန်းတာတိတ်မရှိဘူးပေါ့။ဆိုတော့ဒါမဲ့လက်ရှိဒီအရွေးကိုကြည့်တဲ့ချိန်မှာလူလေကဏ္ဍစုံပေါ့နော်။ကျမတို့ဒီຫນွေဥတော်လိုင်းရေးမှာပါလာတယ်။သူတစ်ဖြင့်လူငယ်လေးကလည်းအများကြီးပါလာတဲ့ဟာကိုကြည့်ချင်အဖြစ်ဟိုနှစ်ပေါင်းများစွာကျမတို့လူကြီးတွေပြောနေတဲ့ဒီအာဏာရှင်ကိုဖြုတ်ချမယ်ဆိုတော့သူတို့ပြောနေတဲ့တော်လန်ရေးကဒီတစ်ချိန်မှာတော့ဒီຫນွေဥတော်လန်ရေးကနေအစပြုပြီးတော့ပြီးဆုံးမယ်လို့တော့မျှော်လင့်နေပေါ့ယုံလဲယုံကြည်ပါယုံကြည်နေသေးတယ်ပေါ့နော်ဟုတ်ကဲ့ပါကျမတို့ပေါ့နော်ဒီခေတ်ဆက်ဆက်တော်လိုင်းပြောရင်တော့ကျမတို့မြင်တွေ့ခဲ့ရတဲ့ဖြတ်တန်းခဲ့ရတဲ့လက်လန်းမီတဲ့ဟာလေးပေါ့နော်ကြာခုနကရှိမှဆိုရင်တော့ကျမတို့ဒီ88ရှိမယ်ကျမတို့ဒီဖြတ်တန်းခဲ့ရတဲ့ရှူအရောင်တော်လိုင်းရေးရှိမယ်အရင်တော့ကတော့ကျမတို့ဒီလွတ်လပ်ရေးတဲ့တိုင်းနာဒေသတွေတိုက်ပွဲဝင်ခဲ့တာလည်းရှိတာပေါ့နော်ဒါပေမဲ့ကျမတို့ကြည့်မယ်ဆိုဒါလေးကြည့်ချင်အဖြစ်ဒီကျမတို့ဖြတ်တန်းခဲ့ရတဲ့ຫນွေဥတော်လိုင်းရေးလေးမှာဒီဟိုအားလုံးဘောနော်ဥမာလက်လက်မိမိအနည်းဆုံးပြန်ကြည့်မယ်ဆိုရင်ရှိုးဝါရောင်ဒေါ်လာရေးတုန်းကတော့မှကျမတို့တွေ့ခဲ့ရတဲ့ချိန်မှာဆိုရင်တနိုင်ငံလုံးတိုင်းတာထိသွားနေတာမျိုးလေးမတွေ့ရဘူးဘောနော်နောက်88ရေးခင်းလေးရဲ့ဒေါ်လာရေးကိုပြန်ကြည့်မယ်ဆိုရင်လည်းပြည်မဖက်မှာမျိုးပြမှာကတော့ဒီဆန္ဒပြတဲ့စစ်မှာပဲရှိပြီးတော့တကယ်ဒေါ်လာရေးကတောင်ပေါ်တောင်တန်းဒေသလေးမှာပဲသွားပြီးတော့ဒေါ်လာရေးကိုဆင်နွှဲကြတဲ့ဟာကိုတွေ့ရတယ်ဘောနော်ဒါမဲ့လက်ရှိဒီຫນွေဥတော်လန်ရေးကိုပြန်ကြည့်လိုက်မယ်ဆိုရင်တနိုင်ငံလုံးတိုင်းသာတိဟိုလူထုလှုပ်ရှားမှုကိုတွေ့ရတဲ့အပြင်ပေါ့နော်ဘာထူးခြားပြီးတော့တွေ့ရတဲ့အပြောင်းအလဲမှုမျိုးပြန်ကြည့်လို့ရမယ်ဆိုရင်အရင်တော့ကတိုင်းနာဒေတာပြောတော့အားလုံးကတိုင်းနာပဲပေါ့နော်ဒါမဲ့ဒေတာအနေထားကြည့်မယ်ဆိုရင်တောင်တန်းဒေတာလေတောင်ပေါ်ဒေတာတွေမှာရှိတဲ့တိုင်းနာတွေစီမှာပဲတွားပြီးတော့လက်နက်ကန်လမ်းစဉ်ကိုအဲ့ဒီမှာပဲတိုက်နေရတဲ့ပုံစံဖြစ်ပေမဲ့လက်ရှိဒီຫນွေဥတော်လိုင်းရေးမှာဆိုရင်ဒီလိုမျိုးပဲရှိတယ်လို့လက်ရှိပြည်မမှာကိုကလက်နက်ကန်လမ်းစဉ်ပေါ့နော်စကိုင်းတို့မကွေးတို့မှာကိုကတော်လိုင်းရေးကိုလက်နက်ကန်လမ်းစဉ်ကိုဒီလိုမျိုးကနေပါတိုက်တဲ့ဟာကဒါအောင်မြင်မှုလို့ပြောလို့ရတယ်ဖြစ်လို့ဆိုတော့တော်လန်ရေးတခုဒီအာနာရှင်ကိုဆက်အာနာရှင်ဖြုတ်သိမ်းဖို့ဆိုရင်အကုံလုံးကပါလာမှအကုံလုံးကလုံမှပဲလူမြောက်မှဖြစ်တဲ့ချိန်မှာလက်ရှိအနေထားနဲ့ကြည့်တဲ့ဆိုရင်ဒီပြမမှာပါဖြစ်လာတဲ့ဒီမှာလဲဒီလက်နက်ကင်လန်းစင်းနဲ့ဒီအာနာရှင်ကိုတော်လန်နေတာကိုတွေ့ရတဲ့ဟာကဒါကထူးခြားပြီးတော့ဟိုဘောနော်ကြည့်မယ်ဆိုရင်တခါမှမရှိဘူးလို့ပြောမှာပေါ့နော်အရင်တော့ဆိုရင်ရှိမယ်ဆိုအင်းစိန်တော်လန်ရေးလို့ကြားဖူးလောက်တဲ့ဟာလေးပေါ့နော်ဒါပေမဲ့ဒီကနေပြီးနောက်ပိုင်းလေးမှာဆိုရင်မရှိတော့ဘူးရှိတယ်ဆိုရင်ကြည့်လိုက်ရင်ကရင်လို့ဂရီနီလို့ချင်းလို့ကချင်လို့ဒီလိုမျိုးတောင်တန်းဒေသတွေမှာပဲဒီလက်နက်ကင်လန်းစင်းလေးအဲ့ဒီနောက်ပိုင်းဆိုလည်းတွေ့ရတဲ့လောက်ဆိုအဲ့ဒီဖက်မှာပဲရောက်သွားကြတာပေါ့เนาะចောင်းသားလေးอ่ะအဲ့လိုမျိုးပဲတွေ့ခဲ့ရပြီမဲ့ခုကဒီမှာဒီလိုမျိုးဖြစ်လာတာជីချင်းဖေးတာကတော့ထူးခြားတဲ့ဖြစ်စဉ်ပေါ့เนาะဟိုအောင်ပေါ့တွေ့ရတယ်နောက်တစ်ခုကျမတို့ green ni မှာပြန်ကြည့်မယ်ဆိုရင်ဒီအာလာရှင်စနစ်ကိုကအခုမှမဟုတ်ဘူးပေါ့เนาะကျမတို့နှစ်ပေါင်းများစွာကဒီဆရာနာရှင်စနစ်အောက်မှာကဟိုထူထုံကြနေတဲ့ပြည်နယ်တစ်ခုဖြစ်တယ်အဲ့တော့ဒီနောက်ဆုံးဒီ NLD အစိုးရလက်ထက်ထိတော့မှကျမတို့က development ပြန်လုပ်နေမိတယ်ဒီဥသိမ်းစိန်လက်ထက် NLD လက်ထက်ဖြစ်လာပြီမြဲကျမတို့ရဲ့လူထုကသူများတခြားတော့ပြည်နယ်မှာကဒီလိုမျိုးအာဏာရှင်ဖြစ်နေမှုရော့သွားပြီမြဲကျမတို့စီမှာဆိုရင်ဒီဥသိမ်းစိန်လက်ထက်မတိုင်ခင်တည်းကျမတို့စီမှာဆိုအဖြစ်နှိပ်ခံတဲ့နေရာပဲရှိတယ်ကျမတို့ရဲ့ဥသိမ်းစိန်လက်ထက်ထိဆိုရင်ကျမတို့ green ကိုဘယ်လိုခေါ်လဲဆိုရင် brown area လို့ပဲသတ်မှတ်ထားတာအထူးသဖြင့်အညိုရောင်ဒေတာအထိပေါ့နော်ဒါတော့မှ2010 11 12အထိကိုကျမတို့ရဲ့ print တွေကအပြည့်နှိပ်ခံရတဲ့အနေအထားမှာရှိတယ်ဒါတော်လန်ရဲ့အနာရှင်စနစ်စပြန်ချိတ်မယ်ဆိုအဲ့လိုမျိုးနေရာကိုရှိခဲ့တဲ့ကျမတို့ရဲ့ green ပြည်နယ်ပေါ့ဒါမှဟိုအဲ့ဒါကိုကြည့်ရင်ဒါတော်လန်ရဲ့အနေအထားလေးကိုကျမပြန်ပြီးတော့ချိတ်တာပေါ့နော်လက်ရှိတခြားမလို့တော်လန်ရဲ့လို့ပြောရင်ကျမတို့ green လူထုကမဆန်းတော့ဘူးဒီစစ်တမ်းကိုသူတို့ကအမြဲတမ်းကြုံတွေ့ခဲ့ရတဲ့အတွက်ဟို resistant ဘယ်လိုရပ်တည်ရမလဲဆိုတာလူထုကတို့တကယ်ဗျာသူတို့ကအလေးထားလို့ဖြစ်နေပြီတော်လန်ရင်ရောက်ရင်ကတော့ဘယ်လိုလုံချုံအောင်ရွာသားလေးရဖြစ်ဖြစ်ဘယ်လိုလုံချုံရင်လုံကြမလဲဘယ်လိုပြေးရမလဲဆိုတာကကျမတို့ green လူထုမှာကဟိုနှစ်ကြုံရတာလေတောက်လျှောက်ဖြစ်နေပေါ့နော်နှစ်ပေါင်း80ကြော်နေပြီပြောရရဆိုအခုတခါဒီတော်လန်ရေးပြန်ဖြစ်တဲ့အချိန်မှာဆိုရင်လည်းကြည့်လိုက်မဆိုကျမတို့ green ရတိုက်ပွဲရအပြင်းထန်ဆုံးနဲ့အတိုက်ဆုံးနေရာတစ်ခုလို့ပြောလို့ရတဲ့ပြည်နယ်တစ်ခုဖြစ်တဲ့အချိန်မှာတနိုင်ငံလုံးတပီနယ်လုံးရဲ့ထက်ဝက်ကျော်က IDP ဖြစ်နေပြီမဲ့ကျမတို့တော်လန်ရေးကဆက်သွားနေသေးတယ်ပေါ့နော်အချိန်ဟုန်ပြတ်ဆက်သွားတယ်လူထုတွေကလည်းဒီစစ်ရဲ့ဒဏ်ကိုနားလည်လာတဲ့နှစ်ပေါင်းများစွာကြုံတွေ့ရတဲ့အတွက်ဘလို့သူတို့ကိုသူတို့လည်းပေါ့နော်လူထုကလည်းတူတူ survive လုပ်နိုင်လို့တော်လန်ရေးကလည်းအားကောင်းတယ်ပြောလို့ရတာပေါ့နော်ဒါလူထုရဲ့ပံ့ပိုးမှုလူထုတွေ
เนี่ยตัวรู้ตัวนี่แหละค่ะก็เลยตัวเพชรจีนตาโอ้ทูชาเอามีเนี่ยติดต่อแล้วจำรู้ติดต่อแล้วยังเอามีไม่รู้ยงจีอะไรที่หาอะไรจะเช็คป่าเราเพราะน้องจะมารู้ปริมาณนี้เนี่ยส่วนโอ้ถ้าพี่แม่เลยโอ้ถ้าพี่แม่เลยส่วนเราเนี่ยพี่รู้พวกเราชีเราเพราะน้องแต่ชาโรปีเนี่ยดีเลยโดยตั้งนายงานลงตั้งแต่ที่เราลาพูดรู้ดีเราเพราะน้องสรุปที่เอาพี่แม่ส่วนที่หนูตัวแล้วยังบอกยงจีมุชิเดลูติดต่อคิดเสียกว่าเท่าจีมาส่วนเนาะปริมาณคุณมาทูบีรอตัวแล้วยังโหสิ่งนี้ต้องเช่ากูกับพี่ในขณะเนี่ยหาพี่เนี่ยพิมพ์มูสุระนอกจากเรื่องมาสิ่งนี้ดีเลยอะคุกัดทัดตัวอะไรตัวเลยโอ้เนเนโรเจเนอเรชันที่เรียนเราไปได้ตอนนั้นยังไม่มีตัวเองเลยสิ่งนี้เลยยาเลยลูทุเรียได้ตัวตัวก็มาทุสันนี่เลยไอ้ยาตัวคุกพี่เด้ที่ตอนนั้นยังตัวก็จงด้วยอะไรหาเลยพี่เด้ตัวตัวกูเลยแท้เรามาเป็นลูกช่างเต็มยามเลยเป็นลูกกินเสียยามเลยสุดาปูวิโรต่อมาเลยจีเลติตาการลูทุเรียเราอันนี้เออด้วยจงสิ่งนี้เลยหาเลยบ่เนาะแต่เรียเราจะมาลูกเป็นเนี่ยทุชาเชฟโยโรยาตัวโอ้ลุงเนี่ยเลี้ยเล่นกูซีเขาเนี่ยบ่เนาะลุงเนี่ยเลี้ยเล่นอาเขาเนี่ยนี่ทัดกว่าเลยที่ตัวนั้นเยอะแยะตัวโอ้กว่าชาบูจีมาสูอีน้องอันนี้มันดูได้หาพี่กองพี่มาบ่เนาะแต่ไม่จะมาลูกเจเนอเรชันก็อีน้องอันลูกจีเลยพี่ตั้งแนวเราคงกำมือตัวเขียวบ่เนาะสรุปจะมาจะท้าเราอ่ามันดูกูรู้เราเมียนะบ่เนาะทุชาบูเยพี่สินตะคู่กับเราค่ะตอนนั้นยูสักเด็กอันนั้นเต็มเลยอ่ะจมารู้มิวกรีนี่มาจมารู้ปีนี้มาไปชมเจียมส์จมารู้มิวที่มีอ่ะไอ้ที่เดียวกับเทวเวงกูปาลาละวะเนาะสรุปจมารู้โอ้มิวที่มีเลยนี่ถ้าจีมาสุดที่ตอนนั้นยูสักเด็กอ่ะเป็นเลสิสิมีเป็นที่บ่เนาะมิวที่มีเลยอ่ะเทวเวงกูที่ตอนนั้นยูมาโอ้ปาวินจ้าเลยอ๋อสิมีเป็นมาตั้งนักการบีไม่พี่ยงแต่ไม่วะเนาะพี่ได้รู้ได้สิเลยเหตุด้วยပြောရင်တော့နဲပေါ့အထူးဖြစ်နေဒါရီကလည်းအမျိုးသမီးလည်းအဲ့မှာတော့အန်ဒီများဆိုတနက်မပေးခိုင်းတာလည်းပါမှာပေါ့နော်ကျမတို့ပြင်နေမှာမြေနဲ့ complaint တက်နေတဲ့အရာပေါ့ဆိုတော့ပြောရမယ်ဆိုတော်လန်ရေးမှာအမျိုးသမီးတွေကကနဆုံမှာပါဝင်နေတယ်အဲ့တော့တော်လန်ရေးကာရမှာဆိုလည်းတော်လန်ရေးမှာမလို့တပိတ်လေးဥဆောင်ရတဲ့မှာအမျိုးသမီးတွေကထဲထဲဝင်ပါဝင်နေအဲ့တော့ဒီလက်နက်ကန်လမ်းစဉ်ကိုရောက်သွားတဲ့အရွေ့မှာဆိုရင်လည်းအမျိုးသမီးတွေကအမျိုးသားနဲ့တူတူစစ်တင်တန်းတွေတက်တယ်ဟိုဟိုတန်းတူပဲဟိုသူဟိုခိုးလို့လည်းမရဘူးလေเนาะအဲ့တူတက်တယ်ဒါပေမဲ့တကယ်ပြီးမှတော့အမျိုးသမီးပြန်ကြည့်မယ်ဆိုအမျိုးသမီးတွေဘက်မှာပါနေလဲပြောရင်တော့ကနဆုံလို့ပြောဆိုစီယုံရေးလူထုစီယုံရေးရက်ရွာစီယုံရေးမှာလည်းအမျိုးသမီးရာတော်လန်ရေးမှာပါရတယ်လို့စီယုံရေးမှာလည်းအမျိုးသမီးတွေကတစ်သေးဝင်ပါနေရတဲ့ကနရှိတဲ့ပြင်ဒီထောက်ဖို့ပေါ့เนาะထောက်ဖို့လို့ပြောရင်မျိုးပြရောကျိလက်တေတာရောနောက်စစ်ဟိုဘယ်လိုပြောမလဲတိုက်ပွဲတစ်ခုသွားရမယ်ဆိုရင်စီမံခန့်ခွဲရတဲ့ဟာပေါ့နော်ဒီရှေ့ကိုသွားမှာသွားတိုက်မဲ့လူကသွားတိုက်ဖို့လောက်ပဲသူတို့စဉ်းစားပါတယ်ဒါပေမဲ့ဒီအနောက်တောက်လျှောက်ပြင်ဆင်မှုလေးစီမံခန့်ခွဲမှုလေးအစဒီထောက်ဖို့လေးတွေ့ရိတ်ခါတွေအတွက်ဒီစေဗန္နာရေးတွေကစီမံခန့်ခွဲတာပြန်ကြည့်မယ်ဆိုရင်ဒါလည်းအများကြီးကအမျိုးသမီးကစီမံခန့်ခွဲနေတာပေါ့နော်ဒီတော်လန်ရေးမှာကြည့်မယ်ဆိုတော့ဆိုတော့ပြန်ကြည့်ရင်အမျိုးသမီးရဲ့ခန္ဓာကဘက်ပေါင်းစုံမှာပါတယ်ဒီတော်လန်ရေးလက်နက်ကန်လန်းစင်ထဲမှာဆိုရင်ပေါ့သူ့အပြင်နိုင်ငံရေးဖက်မှာပြန်ကြည့်မယ်ဆိုရင်လည်းသူ့သူမှာဒီနိုင်ငံရေးခန္ဓာမှာပါဝင်နေတာပေါ့နော်စစ်ရေးမှာအပြင်မြန်မာပြည်မှာဆိုရင်လည်းကျွန်မတို့မျိုးသမီးတွေကြည့်မယ်ဆိုရင်ဒီအုပ်ချုပ်ရေးဖက်အိမ်မှာလည်းမျိုးသမီးတွေပါလာပြီပေါ့နော်ဥမာ IEC လို့ပြောတဲ့အတိုင်းပေါ့မြန်မာပြည်ရင်လည်းအတိုင်းပြည်ခံကောင်စီလို့ KSCC လို့မှလည်းကျွန်မတို့အမျိုးသမီးတွေကပါလာပြီပေါ့ဒါဆိုပြင်ကျွန်မတို့ရဲ့တော်လှန်ရေးမှာမျိုးသမီးရဲ့ gap ပတ်ပေါင်းစုံမှာဟိုပါဝင်နေတာကိုတွေ့ရတယ်ဒါပေမဲ့လည်းအားနည်းချက်ပြန်ရှိတယ်ပြန်ရှိရဆိုတာကဟိုခုနပြောတဲ့ထက်ထဲဝင်ပါလာပြီမဲ့ဟိုလူအရာမှာတော့အတိုင်းအတာအထိတော့ပြန်ကြည့်လိုက်ရင်စစ်ဖက်ပိုင်းမှာအမျိုးသမီးထိတ်ပိုင်းကောင်းဆောင်တိုက်ကြည့်လိုက်ရင်လက်လက်ဟိုမတွေ့တလောက်ကိုရှားတယ်ပေါ့နော်ကဏ္ဍဆုံမှာပါတယ်ဒါပေမဲ့ကျွန်မတို့ကြည့်လိုက်မယ်ဥမာဟိုဘုံမှုအရာထူးလေးပေါ့တပ်ပိုင်းဆိုင်ရာပေးရညာမှာအမျိုးသမီးကတအားနည်းနေတာတော့ပြန်တွေ့တယ်ဟိုလောက်တာချင်းတူရင်တော့မှအရာထူးဟိုလက်တင်ခံမှုကတော့ဟိုနည်းနေသေးတာကိုပြန်တွေ့ရတယ်နိုင်ငံရေးပြောတဲ့ IEC တို့ KSCC တို့မှာအမျိုးသမီးပါနေတယ်ဆိုပေမဲ့လည်းပြန်ကြည့်မယ်ဆိုရင်လည်းဟိုပါတာပါနေတယ်ဒါပေမဲ့ဟိုလူလူလလားထက်ဆိုင်ရင်နိုင်ငံတကာရဲ့စံချင်စံညုံဖြစ်တဲ့30ရာခိုင်နှုန်းဆိုတဲ့အခြေခံပေါ်မှာလည်းဟိုဖယ်လို့မရလို့ပါနေရပေးပါနေရလားဆိုတဲ့တချို့တော့လူတွေရဲ့ challenge ကတော့ဒါကတော့ရှိတယ်ပေါ့ဒါကတော့ကျွန်မထင်တယ်ဒီကရင်နီမှမဟုတ်ဘူးပေါ့နော်တနိုင်ငံလုံးတိုင်းတိုင်းနဲ့အမျိုးသမီးတွေကပါပေမဲ့တချို့တော့နေရာမှာတော့အကန့်တက်လေတော့ရှိနေသေးတာတော့ရှိအောင်မှာပါပဲပေါ့ဟုတ်
2015ရဲ့ဘလူးဖြစ်သွားတာထိုးပြီးတော့မကြဘူးပဲပေါ့နော်3နာလောက်ပဲပြင်ဖြစ်တဲ့ထက်မှာသူတို့ထက်မှာယုံကြည်မှုနဲ့သဘောထားမကျတဲ့အရာတွေရှိနိုင်တယ်ပေါ့နော်အသေးစိတ်ကိုတော့ကျွန်မတို့ကမသိရဘူးပေါ့နော်ဒါပေမဲ့ဒီ2010နှစ်ပေါ့နော်ဒီ2010နှစ်ကိုပြန်ကြည့်မယ်ဆိုရင်တော့ဒီ Greening P ဟိုမြို့သားတုတ်တက်ရေးပါတီပေါ့နော် Greening မြို့သားတုတ်တက်ပါတီ KMPP အနေနဲ့ကသူကပြည်နယ်အဆင့် bilateral agreement တိုင်အဆင့်ပဲထိုးထားရသေးတယ်ပေါ့နော်ဒီအစိုးရနဲ့ဆိုတော့ NCO ကိုလက်မှတ်မထိုးထားဘူးပေါ့နော်ထိုးထားတဲ့ဖွဲ့ထဲမှာ KMPP မပါဘူးဆိုတာတော့ကျွန်တော်တို့အနေထားပေါ့နော်ဆိုတော့အထူးသဖြင့် NAC ကိုလက်မှတ်မထိုးတဲ့အကြောင်းရင်းကလည်းပြောရင်တော့ဒီမယုံတာပေါ့နော်ဟိုခေဆက်ဆက်ကအုပ်ချုပ်လာတဲ့ဒီဟိုစစ်စစ်အုပ်ချုပ်မှုအောက်ပေါ့နော်နောက်ဆုံး NLD အစိုးရရောက်ခဲ့ပြီမဲ့လည်းအဓိကဆွေးနွေးနေတဲ့နေရာလေးမှာဆိုရင် NCA process မှာဆွေးနွေးတဲ့ဟာတွေကြည့်မယ်ဆိုစစ်တပ်ပိုင်းဆိုင်ရာဘုံနဲ့ပေါ့ဆွေးနွေးတာညားရတော့နော်ဆိုတော့ဒီအပေါ်မှာယုံကြည်မှုကအစကတည်းကမရှိဘူးလို့ပြောလို့ရတယ်ဒါကြောင့်မို့လဲ NCO ကိုမထိုးဖြစ်တာပေါ့နော်သူတို့ရဲ့ပေးနေတဲ့ဂတိကဝတ်လေးကဘလောက်အမှုအမခံမှုရှိမလဲဟိုလှုပ်ပြီးမှပြန်လဲအပြောင်းလဲနဲ့ဟိုအမြဲတမ်းလဲဟိုကလင်ကကြည့်လောက်ခံရတယ်ပဲပြောမှာပေါ့နော်သူတို့မျိုးဂတိမတည်တဲ့ဟာလေးကအမြဲတမ်းကြုံတွေ့ရတဲ့အတွက်ဟိုမထိုးခဲ့တဲ့အနေအထားပေါ့ပြည်နယ်အဆင့် bilateral agreement နဲ့ပဲ NCS ကိစ္စတွေဆက်ဆင်းနေတဲ့အနေအထားတခုရှိတယ်ဆိုတော့အဲဒီလိုမျိုးမထိုးတဲ့ကြားထဲမှာဒီ2021မှာဒီလိုမျိုးအာဏာသိမ်းတဲ့ကိစ္စကိုဖြစ်လိုက်တော့ပိုပြီးရှင်းသွားတာပေါ့နော်ငကိုတည်းကတော်လန်ရေးကိုလုပ်နေတဲ့ထက်မှာကဒီအာဏာရှင်ကိုဟိုချုပ်ငင်းမှုဖြစ်တယ်လို့ကိုပိုင်ပြဋ္ဌာန်းခွင့်ကိုခြေခံပြီးတော့တိုင်းနာလက်နက်ကင်တွေကတော်လန်ရေးလုပ်နေကြတာဖြစ်တယ်ပေါ့သူတို့ဖြစ်ရောကိုပိုင်ပြဋ္ဌာန်းခွင့်တို့ Federal Senate ပေါ်ခြေခံပြီးတော့ဟိုဒီဟာသွားနေတဲ့အနေအထားတစ်ခုမှာဒီ2020မှာတော့ကိုယ့်ရဲ့မယုံကြည်မှုကပိုရှင်းသွားတယ်เนาะအာဏာသိမ်းမှုလေးကပြန်ဖြစ်လာတဲ့ဟာအနေအထားဆိုတော့ဟိုအခုကတော့တိုက်ပွဲလေးကတော့ပိုပြီးတော့စိုးဟိုပိုပြီးချိန်ကောင်းသွားတာပေါ့เนาะဆိုတော့ဒီဟိုအာဏာရှင်စနစ်ကိုဖြုတ်ချမဲ့အပြင်ကျွန်တော်တို့ကိုယ်ပိုင်ပြဋ္ဌာန်းခွင့် Federal Senate ဟိုစနစ်ကိုပါသွားဖို့တော်လန်ရေးကိုလုပ်နေတယ်ပေါ့เนาะဆိုတော့ပြန်ကြည့်မယ်ဆိုရင်ဟိုအရင်တုန်းကလက်မှတ်ထိုးထားတဲ့ EAO တွေကိုတိုင်တော့မှဒီလက်နက်ကင်လမ်းစင်မှာခုဆိုရင်အကုန်လုံးပြန်တိုက်လာပြီးတော့ပြောလို့ရတဲ့အနေအထားတစ်ခုတော့ပြန်တွေးရပြီပေါ့နော်အဲ့ဒါလေးပေါ့ဟုတ်ကျမတော်တော့ဟိုတိတ်လို့ပြောလို့ဒါပေမဲ့သွားနေကြတော့ပေါ့နော်ဒါပေမဲ့သွားနေကြားနေရတဲ့ဟာကအရှိမတိုးပဲနဲ့ဟိုနောက်ဆုံးနေတယ်ပဲပြောမလားငြိမ်နေတယ်ပဲပြောမလားပေါ့နော်ကျမတို့ဒီတီထောင်စုစစ်မှကြည့်မယ်ဆိုရင်အရွေးကနေတယ်ပေါ့အဲ့တော့ဟိုကျမတို့ federal သွားမယ်ဆိုရင်ဟိုဒီလိုပုံစံနဲ့ဆိုရင်ဟိုကျမတို့ပြည်နယ်အနေနဲ့ဆိုရင်ဒါထိုင်ဆောင်နေကျမတို့ပြည်နယ်ဆုတ်ပြတ်တက်သွားပြီအဲ့ကြောင့်မလို့လေကျမတို့ပြည်နယ်ကလောက်ဆရာရှိတာကိုလုံနေရတဲ့ဟာလေးအများကြီးပေါ့နော်ဆိုတော့ဟိုပြည်ထောင်စုရွေးသွားဖို့တော့အားလုံးကစူးစမ်းရမယ်ကျမတို့ federal စနစ်ကိုသွားဖို့ဆိုမဲ့ဒါပေမဲ့ဟိုထိပ်ပိုင်းမှာရှိနေတဲ့ဒီကောင်းဆောင်လေးပေါ့နော်အစုဖွဲ့တတိပေါ့နော် NLD ပါဝင်ပေါ့နော်ဒါသူတို့လေးကလည်းဟိုဘေဟာကအဓိကနဲ့တာမညောင်းနည်းနည်းခွဲစီချင်တာပေါ့တခါလေကြရင်သူတို့ရဲ့ interest လေးကိုတော့အစိုးရမှုလေးကများအဲ့တော့နိုင်ငံရေးကအရွေးမရဘူးဆိုရင်ကျမတို့ရဲ့ဒီခုနຫນွေဦးတော်လန်ရေးကိုကျမကလူငယ်လေးတော်လန်ရေးဝင်နေတဲ့လူယုံကြည်ရဆိုပေမဲ့ဒီနိုင်ငံရေးအုပ်စုကဦးဆောင်နေတဲ့အုပ်စုကဟိုအကောက်တော့နည်းနည်းတော့ဟိုရွေးဖို့လိုတာပေါ့နော်သူတို့ကဒီထက်တဘောချင်းချင်းတဘောထားကြည့်ပြီးတော့အရွေးတစ်ခုသွားမယ်ဆိုရင်တော့ဖြစ်မှာမဟုတ်ဘဲနဲ့ဒီလိုမျိုးပဲမျောရမယ်ဆိုရင်ကြာလာရင်ဒီစုဖွဲ့မှုကယော့ယော့သွားနိုင်တယ်ပေါ့နော်ယော့သွားမယ်ဆိုရင်ကျမတို့ရဲ့ဒီ Federal ကိုဒီသွားကြမယ်ဖီထောင်စုတိဆောက်ကြမယ်ဆိုတဲ့အရွေးကဟိုယုံလူထုရဲ့ပေါ့နော်စိတ်သက်လေးကြာလာတဲ့ပုံဖြစ်လာမယ်ဆိုရင်ကျမတို့ရဲ့ဒီသွားချင်တဲ့ဟာကဒီထက်ပြန်ကြာသွားနိုင်တယ်ပေါ့နော်အဲ့တော့အခုအချိန်ခါမှာကတော့အကောင်းဆုံးတော့အချိန်အခုချိန်မှာအားလုံးကတခါမှမတွေ့ဘူးတဲ့စုစည်းမှုကိုတွေ့နေရတဲ့နေရာမှာကျမတို့ကတိဆောက်ဖို့အကောင်းဆုံးဖြစ်တယ်ဒါပေမဲ့ခုနပြောတဲ့ပါဝင်လာဖို့လိုတဲ့အစုဝင်တွေထပ်ပါလာဖို့လိုတယ်လို့ရှိနေတယ်မှာနေတဲ့လူတွေကလည်းခုနတချို့တော့ဟိုသူတို့ရဲ့ပါတီပဲပြောပြောအခုအဖွဲ့အစည်းရဲ့ဟာရဲ့ဟာထက်ဆိုင်အဖြစ်တင့်တဲ့ Federal ကိုခြေခံပြီးတော့ပဲစဉ်းစားမယ်ဆိုရင်တော့အောင်မြင်မယ်အဲ့လိုမျိုးမှမသွားဘဲနဲ့ကျမတို့
กูเย่ปาร์ตี้เย่นายเย่แลนซ์เย่อินเทรสต์ว่าเลยอพเวซี่เย่อินเทรสต์เราเวเต็มสุดเนาะจมารู้เย่ดีเฟเดรตีเซ่ปีทองสุดีเซ่เมสุดเลยค่ะก็โอ้ไม่ยุ่ยนายบ่เนาะอคุเลยตัวเลี้ยวไม่ยุ่ยเป็นเนี่ยเย็นนี่ตัวเลี้ยวจมารู้ว่าขันซ้ายอะไรเอออารมณ์อยู่พี่เนี่ยบ่เนาะตัวคู่เตะชะก็รอชิ้นชิ้นเท่ามาเลยไม่ยอมจีจ้าเต็มบ่เนาะไม่ยอมจ้าได้อาจจะเชื่อเสียนอกจากคู่กับโอ้ตัวเท่ามาเลยจะมาเปลี่ยนเลยยังว่ามหาเลยสิเดี๋ยวมหาลูกเปลี่ยนไปสวยงามงามสุดเลยฮาเลียเลยช่วยเลยงาปาร์ตี้อันนี้ป้ามีอะไรที่สาวเลยสุดเลยปาร์ตี้สวยเลยสิจ้าเลยเอ็ดดี้ฮายเอปาร์ตี้เอ็ดบุคคลเอ็ดนายเงี้ยอยู่กองเทพโพชินะทำอยู่สิเดี๋ยวแต่ชาโรอียาโอลิมาเลยงาลูสุดเลยโอ้บอกเนาะงาโอ้ตัวมาเลยตัวเยสู้ยิ้มว่าทุเรศพี่น้องอู้มากะสู้ยิ้มเลยสิจ้าเลยที่มาลูด้วยยังงาลูเย่มัวด้านหลังสิเลยงาลูฮาเลียเปียกว่ามลาสุดเลยแต่เพ็ดเพ็ดกะโอ้ยงจิมูเย่แต่บาไปเปียวว่าไปเจอไอ้ด่าเลวชอบพวกกาวุ่นเล่นในจ่าเลยลมเย็นเนี่ยบ่เนาะแต่บีรอปุ้นปุ้นเล่นเล่นกูความผิดไปเนี่ยโอ้ลาวิ่งยิ่งยุ่งมาโหไปเนี่ยอ่านเนี่ยใจนี่ตรงอยู่ดีขาขาใจเปลี่ยนตัวยาเลยหากาเลยอาจารย์นี่ตะคุลมเย็นเนี่ยบ่ตัวมีแล้วบ่เนาะแต่แกรอดีหาเลวพี่ชอบบีรออธิกเบาตัวจำเลยสุดเด็ดเฟเดอรัลส่วนเนี่ยเฟเดอรัลเช็คคันบีรอสินซ่าใจยิ่งกูน่ากาโอ้ปาร์ตี้เนี่ยอินเทรสเต็ดเฟเดอรัลที่เศร้ามาที่ปมมามายาลายสิมางารูปหลุดตัวจำเลยแล้วทำอยู่ก็เนี่ยเนี่ยปูบีอุตีเนาะโอ้เก่าไหมบ่เนาะเอที่ก็รอชิ้นชิ้นเท่ามาคุณน่ะก็เนี่ยป้อมยาสาจำรู้เลยโอ้รูเอ็นดไวเนี่ยลงแค่ได้จังเลยไม่ยอมจ่าละแล้วป่าบาเลยจมารู้ก็เลยตะคุลงพุโลราเฟเดอรัลที่เฟเดอรัลบ่ตนายงานนู้นบ่เนาะที่เฟเดอรัลพิซามุที่ซามุอยู่ก็ตั้วจำเลยส่วนจมารู้ก็ตนายงานลงเยอยู่ชามุตะคุรอหลู่ละบ่แล้วชื่อกะปีเนตะชู่รอปีเนเว้หลุชาดาสอยเนาะโหมะนายนายอูเลยเนาะอาลงกะตอนนั้นยี้มาปาวินนายเนาะเมียนแลเมียนแมโหยะปั้นต่ายแลปูนี้แมสอไตได้เนี่ยไตมาไตได้เนี่ยไม่ไตบาเนตูซออย่างโนอันนี่ป้อมยาสอตอนนั้นหลุดเดือเว้โหนี่ป้อมยาสอไตเว้ผิดบีผิดนี่ขันดีรอพุ่มเปียวมุนอกจ่าได้ปีเนเลยอ่ะนอกจ่าบีสุเป็ดไตแมพุ่มเปียวนี่บ้าไม่ผิดได้ปีเนอ่ะตุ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 เต็ดนี่จ่าละบ่เนาะสรอกโหโหไทกูก็บ่สยายรอโหหลูเลียไลฟ์สไตล์ก็รอ2မျိုးสั่นจินเพ็ดผิดตัวได้เลยเนาะอะคู่แลดีตอลันยีโจมารุอเมียนตั้วနိုင်แมสวยเนาะโหจมารุซีโอยีฤดีแท้ทัดลงยามเลยกว่าอะคู่ทะเพียงเล็กชิโหปีทองสุสิมาอู้ส่องนี่ได้ดี NLD ปาวินตะชารออีอาโอก็แลมาปาลาได้อีอาโอนี่กูบลูเซขอจําเลยสุดแต่หาก็แลยีကြည့်တယ်တရားလေးကျမတို့တိဆောက်ထားနိုင်ရင်တော့ကိုလုံနိုင်ရင်တော့တော်လန်ရေးလဲအောင်မြင်လာမှုရှိတယ်လို့ကျမတို့ခုနကပြောတဲ့စိတ်ကောင်းစီရဲ့တွေးခွဲမှုကနေလဲကျမတို့ကပွဲနိုင်မှာလဲဖြစ်တယ်ပေါ့အဲ့လိုမျိုးမလုံနိုင်ဘူးဆိုရင်တော့ကျမတို့ကချင်းချင်းထဲမှာတော့ထပ်ကွဲဖို့ပဲရှိတယ်လင်းတော့စီယုံမှုကအရေးကြီးတယ်ချင်းချင်းယုံကြည်မှုတိဆောက်ပြီးတော့စီယုံရေးဒီထက်ဘယ်လိုလုံနိုင်မလဲဆိုတာတော့အဓိကကြမယ်ထင်တာပဲမယူနိုင်ဦးထင်တယ်သူတို့က2008ပေါ်မှာပဲခြေခံပြီးပဲသွားဖို့သူတို့ကလုပ်တယ်လေနော်ဆိုတော့ဒီဟာကြီးကတော့ဟိုကျမကတော့ယုံကြည်မှုလည်းမရှိရွေ့ဖို့လည်းမရှိဘူးသူသွားရင်လည်းအခုလက်တလောကြည့်ရရင်လည်းဟိုပြည်နယ်တိုင်းမှာရှိတဲ့အိယာကိုအကုန်လုံးမပါပါဘူးတချို့တစ်ဖွဲ့လည်းသွားရဲဆိုတာလည်းသဘောတော်တူတာထဲသွားစနီးနာတဲ့မျိုးပဲပြောရမှာပေါ့နော်ဆိုတော့ဟိုတချို့အိယာကိုလည်းနိုင်ငံပါတီတက်တာလို့ရှိမယ်ဒါပေမဲ့လည်းဒီသူလုတ်ဖို့ကတော့လက်ရှိတနိုင်ငံလုံးအနေထားနဲ့ဆိုရင်တော့စစ်ကောင်စီအနေနဲ့သူ့ရဲ့ဒီ Federal ကိုတိစောက်မဲ့ပုံစံနဲ့ကမဖြစ်နိုင်ဘူးလို့မြင်တယ်။ဟိုကျမလည်းလက်လန့်ဖို့တလောတော့ရပါတော့เนาะပြီးခဲ့တဲ့တနေ့ထဲမှာတော့မှဒီသူတို့ခေါ်ပြီးတော့အဲ့ဒီအိယာကိုတချို့နေပြီးတော့ခေါ်ပြီးပြောတဲ့အချိန်မှာခုဖက်မှာရေးဆွဲထားတဲ့ချက်လေးပြောပြတာတော့မှသူတို့ကဟိုစစ်ကောင်စီကလက်မခံဘူးဆိုလာပါလားအတရားမျိုးပေါ့နော်။ကြားချင်းအပြင်စစ်ကောင်စီကလုံမဲ့ Federal ဆိုတာတော့သူတို့ကဆွဲပြီးတော့ညောင်နေပင်လိုပဲကျန်တဲ့အိယာကိုသဘောတူခိုင်းတာလောက်ပဲဖြစ်သွားမှာပါဝင်ပြီးတော့ပြောတဲ့ဟာကိုရေးမဲ့ပုံစံမျိုးမရှိဘူးပေါ့နော်။ကျွန်မမြင်တဲ့အကြောင်းလို့ဒီစစ်ကောင်စီသွားမဲ့ Federal ရဲ့ဒီဟာကြီးကတော့မဖြစ်နိုင်ဘူးပေါ့နော်။ဒီခုနကပြောတလို့ပဲကျွန်မတို့မှာငါမငါငါအဖွဲ့မှာငါအဖွဲ့ဆိုတဲ့ဟာလေးမဟာလေးပေါ့နော်အမြဲတမ်းငါတို့ကပုဂ္ဂိုလ်အမြဲလောက်ကန်ခဲ့တဲ့ဒီဟိုမဟာစိတ်လေးရှိရလေလူမျိုးကိုမှပြောတာမဟုတ်တခြားတော့ညာမှာလည်းမဟာဆိုငါမငါဆိုတဲ့ဒီဟာလေးကရှိနေတဲ့ဟာလေးကအထူးသဖြင့်ရှော့ဖို့လိုတယ်ပေါ့နော်ဆိုတော့ဟိုကျွန်မကြည့်မယ်ဆိုရင်ဒီ
โอ้ทุกที่พี่เราคุณอาบอยู่แรงงาสุดหาลิงงาเพื่อสุดสิ่งเดงงาปาติสุดหาลิโกชอชานายเนาะจะมาลัวตัวลุยอะไรก่อนเนาะดาเลวมีอะพอพี่ยงจิมุติเศร้าใจพวกก็สุดเนาะตัวไหนเนี่ยสุดจะมาลัวกรีนดีเว้อุมาเป็นมาสุดคุณอาบอยู่เดือดเว้จิโอเกซาลีเนี่ยจะมาลัวสุดโอ้เอ็นเอลดีสุดยาเล่ทมาสุดเนี่ยเป็นนาฬิพิเคเรเนเนาะดีลุงเงลิมยูมีลีเนี่ยดีเออปีเนมาชีเดลุงสุลีเนี่ยสุดจิโอเกซาลีมีดีเซ็นทรัลไลท์ลาบิโรโอ้ลาบิวเดอันนี้พิแค่เลยนอกส่งดีต่อเลยยิ่งมาจะมาลูกเปลี่ยนจีไรเลยจะมาลูกปีเนี่ยมาสุยโอ้จะชอบปีเนี่ยแท้ใจจะมาลูกก็อินฟลูซิพี่ของจะมาลูกเปลี่ยนจูซาจ่าเลยแต่ไปยากกว่าเดียวจะมาลูกก็ในเงี้ยยี่ปาร์ตี้เลยสุยเลยป้าป้ายุคก่อนมันปีเดียวมันจ่าเลยละอาจารย์ใส่ลงนี่จ่าละไปนี่ทำไมจะมาลูกที่หาลูกเปลี่ยนสูเลยปีรอดีจะมาลูกเนี่ยกูไรจะมาลูกกูราบาจีเนี่ยพี่แค่เรื่องหุ่นจีเรเนี่ยเลยจะมาลูกสบวยคุณมาเปลี่ยนสกับพี่อะไรจะมาลูกลุงเอลิวพันเนี่ยจะมาลูกราบาจีเนี่ยพี่แค่เรื่องที่หุ่นจีเรเนี่ยที่อนาคตเนี่ยน้ำมาจะมาลูกกับสุสุสีเนี่ยปีนี้เขาจะมาเบียดาจะมาอนาคตตัวแม่พงยันดูตีนี่ดีกว่าเนาะสระดีพงยันดูจะมาลุไต่ปูจะมาลุยิ้มอยู่ยามเนี่ยสุบิโรจะมาลุลงไหนนะบ่เนาะสระอเทมารอโอ้ยี่นายาดาลิมยงจิมุเลยเนี่ยยินว่ามีรองเอาลูกเขยเลยสุดหายเลยชี้จ้าบาร์เลยก็โอ้กูสิขันซาเฉลยบ่น้องมาจะมาลูกปีนี้มาสุอีอาอุเลียเลยยินว่าต้นไม้เจ้าอย่าเช่นเช่นอ่ะโอ้ปีนี้มาตีระตีเลยโอ้อีอาอุเลยงาเพื่อเราชีเลยแต่ชุดต้นไม้เจ้าอย่ายินว่าเป็นนิพกาชีแค่เรียอีอาอุเลยชีแต่แม่จะมาลูกติดต่อเลยยิ่งมาจูซานเนี่ยเราจะมาลูกเปลี่ยนสูสีจ้าเลยบ่เนาะสุดอ๋อว่าสุดีเช่นมาขึ้นขาเก่าแม่ยินยูยูเลยตีสาลูยาเลยปีนี้จะมาลูกพงยันดูเลยชินยูสุดหามีโอชิคันอีรอกูเยอากาตาเราจะมาลูกกับบาเวเปียวเลยสุดจะมาลูกลุงเอริจามาสุดติดต่อเลยยิ่งเอาวินาทีเช่นใจสกไวมาที่หาเรื่องชินจามะอ่าอคูเช่นมาจะมาลูกตัวแม่ตอนนั้นอยู่อุตสาห์ไปจามะน้องเตอร์เชยสกาวายมายากได้เช่นจามะตุมากูมาจริงจริงต้องบันจาเลสเวนนกเสียชีนกเสียมาต้องบันเสียชีเลยต้องบันจามะก็มาจะมาลูกเบียวก็จะมาลูกเลยพังเคเดหาเรื่องราบาจีเนหาเรื่องดาริอาติเกตต่อมาเนี่ยจีนจีนนั้นโอ้ขึ้นลุเสียมโหสุดแต่แม่ตาก้าจะมาลูกเช่นจ่ายชินลุยาเรียไปดาริก้าสกาวายมาสกาเบียวมาสุดรอตุลมิวบ่เนาะจะมาลูกก้าที่คู่ตัวเช่นเนี่ยหาอุเลยลูกเช่นเนี่ยสุดจะมาลูกตุลมิวตัวขอเปลี่ยนตัวยามะก็เนาะยงจิมุติสาวแม่นางจะเชื่อใจชินยามะหาวนางจะเชื่อใจชินพ่อบ่เนาะไอ้ยี่จีเนี่ยหาวเราฉันทารู้ไม่ยาวบ่เนาะสามจีเป็นยูรู้ไม่ยาวได้ยาวเราเลยชินจ้าเราบ่ตัวเบียวละปีนี้เลยจะมาลูกกับเฟเดรียลตัวเมลูจะมาลูกคันยูทาบิสุยเนาะเซ็นทรัลไลท์ลูกบุคูลูสุดได้หากูเลยโชว์ในเดียร์ตัวขอเลยโชว์พูดเลยบ่ยามางารูมาเวปามางารูปามาสุดได้ยินเนาะจะมาลูกตัวรู้ไม่ยาวบ่เนาะสุดเราจะมาเบียวได้ดีอันนี้กูช่วยในเมสุเนาะจะมาลูกตัวนั้นยูตัวกูยอตัวเลยก้าวหน้าบ่เนาะนิ่มยุ่งไหมบ่ทำไมแค่ล็อกแค่บาร์เลยလူတွေတချို့အခွင့်အရေးနဲ့ကြတော့လေသူအများအားပြောလေငါတို့ကနှစ်ပေါင်းဘလောက်တော်လိုင်းလုပ်ခဲ့တာမင်းတို့ထက်တပါးဝါကြီးတာတွေနဲ့မလျှော့နိုင်တာနဲ့အခုတော်လိုင်းရေးကခဏစုံနေလေနော်ဟိုနှစ်ပေါင်းများစွာတော်လိုင်းလုပ်နေတဲ့လူပါတလို့အခုမှပူပူနွေးနွေးလူငယ်တွေလည်းပါတဲ့အချိန်မှာဒီလိုမျိုးလေးထက်ပိုနားလည်မှုတစ်ခုယူဖို့ပေါ့နော်ဒီဝါလေးတပါးလေးငါလေးအဖွဲလေးခဏဖက်ထားကျွန်မတို့ရဲ့အဓိကသွားတဲ့ဟာကိုဟိုဥတည်နိုင်လေဆိုရင်တော့ဟိုတော်တော်လှုပ်ဖြစ်ပြီပေါ့ဟာรูเอ็นด์ไวก็รอสักสักการเสียลงในจ่าไปเลยเนาะจุดตัวรอที่เราอยู่ไปจุดมาลุยแต่ในนาเทมาชินีได้อันนาลิสุดตัวตาโตระตุนยาเทมาเน้นเลยอสามชีเอ็ดเอาตัวปลุรูเอ็นด์ไวล้อมเลยปลุหลักแควมาสุดตัวก็ตาตัวซิสเน้นเล่าทาวิดาอยากตัวคู่พี่เลยบอกสุดรอจุดมาลุเล่าพูดลุระเลยตัวก็รอตาเล่ามาสุดระตีในจ่าไปบอกเนาะตีในจ่าไปส่วนตัวไลน์จุดมาลุก็เล็กขมลายงจิมลาสุดได้หาเปลี่ยนเส้นทางปลุเลยแต่เลยจุดมาเมื่อเดือนแต่ชุดนั้นไงก็ว่าอย่าเอาเลยจะมาไม่พูดเลยรูเรนด์ไวก้าคุมาลูกดำพ่อบุโอ้ตัวที่ตัวบาจีนี่พี่นี่ได้เสียเสียมาเลยโอ้เปลี่ยวแค่ละนี่บางคนเสียตัวก็รูเรนด์ไวลูกเลยแต่แม่ลูกได้กวยคันนี้อะไรบ้าจังเลยบอกตีตีเนี่ยกวยเลยสุดว่ามหกเดียวสุดว่าจะมาเลยตีตีเชียงมาเลยแต่เราตัวลูกยูลูกเสียงลูกมาเว้ยบอกเพื่อนเท่ามาเรามาโอ้ตัวแต่เพื่อนเท่ามาตู้เสื้อลูกยาเลยลูกตู้คอวิโรจิชินเท่ามามวยได้ลูกอะตู้ลูกนี่จะลูกไปบ่เนาะกวยมากวยกวยเอาสุดแล้วตาเลี้ยตีผู้ส่วนจิมาลูกกะทุกที่พี่เราจิมาลูกเอชิชินจ้าเรามาโอ้น้าเลี้ยมุ่งเลยตีเสาท้ามาหาลิชิเลยเออไอ้เจ้าอย่างส่วนโอ้ถ้ากูโอ้โอ้ตัวเพื่อนเพื่อโอ้ตันเดียววินามิวเทกูกูวินเล่นบ่เนาะเป็นเส้นท้าวิโรน้าเลี้ยมุ่งอยู่ท้าวิโรพี่ไล่ดาวเดชานี่ในเชียงไล่เป็นส่วนกูน่าการรู้เรื่องด้วยแล้วเล่าดาวกูมันเล่าไหนวะตาสีไหนไม่รู้เราไม่เล่นไหนวะ
อ่าอะไรตุกรอชีเลยโอ้ตุกรอเราไปป้องส่งลงมาไปเลยเนาะสรอชิ้นชิ้นอะเรากูที่มาด่าเลยน้าเลยท้าไม่สุยก็โอ้โอ้ตะไคร้ใจเลยแค่บาเลยจังหวะลูเลก็รูแอนด์ไดไวลาลงมันตีตีเนี่ยป่าว่าจ้าเลยเนี่ยพี่กูชิ้นชิ้นจะรอตุ้มยาลีตะเช็ดลีมวยไล่ด่าเนี่ยโอ้กวยชิ้นจ้าเลยตันดิยาลีวินจ้าเลยว่าทุเรศแต่จำรู้จังหวะลูเนี่ยชิ้นชิ้นจ้าได้มาคุณมองอันเดอร์สแตนดิ้งท่าท่าพี่รอตุ้มยูลุลุยเนี่ยลาลงลงเนี่ยเอาโอ้ไม่ชินอะชินเลยโอ้ตุ้มยาดูแลพี่เตี้ยวในเตี้ยวตันดิยาเทศัยสบวยคงสบวยไว้มาซึ่งวิบีพี่ชายดีโอ้ตุ้มยารูแอนด์ไดไวลงด่าฮันลีกูพี่โจล้วนไหนเนี่ยมือพี่အတချင်းနေနဲ့တော့ခုနပြောတလို့ပဲကျမတို့တနိုင်ငံလုံးနဲ့ဟိုသွားနိုင်တလို့ကျမတို့အစုဖွဲ့မတူတဲ့ဟာလေးကလေတီတော်လန်ရေးကိုအတူတူသွားကြတယ်ပေါ့နော်ဆိုတော့ EAO တွေရောဒီတခြားရောလူမျိုးတွေဆိုနေကျမတို့မြေပြင်မှာဆိုလူမျိုးတွေကတိတ်မခွဲတော့ဘူးလေနော်အားလုံးစုစုလူငယ်ဖြစ်ပြီးတော့လူငယ်တွေအဲ့လိုမျိုးတွေနဲ့ကျမတို့တော်လန်ရေးသွားပြီးတော့ဆရာထက်တန်မှုလေးကဒါအာဟိုအားတစ်ခုဖြစ်တယ်ပေါ့နောက်တစ်ခုကကျမတို့ရဲ့ဒီလက်ရှိတော်လှန်ရေးကိုကြည့်အရင်တော့ကလည်းမတူတယ်နောက်တစ်ခုကတော့လက်ရှိကကျမတို့နည်းပညာပိုင်းလေးကပေါ့နော်ဟိုဟိုတိုးတက်လာချင်မှာကျမတို့ရဲ့ဒီတော်လှန်ရေးမှာလုပ်နေတဲ့လူငယ်လေးကပညာတတ်လေးလည်းပါတာဟုတ်ဆိုတော့နည်းပညာပိုင်းဆိုင်ရာနဲ့ဟိုစစ်စီရေးလေးလုပ်တဲ့နေရာမှာဆိုရင် IT နည်းတွေနဲ့သူလုပ်ခဲ့တဲ့ဟာလေးကဒါလေးကအားသာချက်နဲ့လည်းတော်လှန်ရေးတချို့တော့နေရာမှာတော်တော်လေးကိုဟိုအောင်မြင်တဲ့တိုက်ပွဲလေးမှာဒီနည်းပညာပိုင်းဆိုင်ရာတန်ဖိုးကြောင့်အများကြီးပါတာရှိတယ်ဆိုတော့ဒါလေးကလည်းတခုပေါ့နော်အာအောင်မြင်မှုကြည့်နော်ကျမတို့တော်လန်ရေးတော်တော်လေးကိုခုနပြောတူလို့ပဲစစ်ကောင်စီကလည်းကိုကိုဘေးကျက်ထိကျမတို့လုံနိုင်တဲ့အနေအထားဖြစ်တယ်သူ challenge ကိုလုံနိုင်တဲ့အနေအထားဖြစ်တယ်ကျမတို့တော်လန်ရေးအင်အားစုလေးဟိုဒါကတော့ဟိုတော်တော်လေးကိုစုစည်းမှုပေါ့နော်အားနည်းချက်အနေနဲ့ပြောရမယ်ဆိုရင်တော့ဟိုကျမတို့အဓိကကဒီ federal ကျင့်စဉ်ကိုအလေးထားမရှိတာလည်းပါတယ်ဆိုတော့ကျမတို့ပြည်နယ်လေးမှာရှိနေတဲ့တော်လှန်ရေးတစ်ခုကအပြိုဖွဲ့တာမဟုတ်ဘူးလေနော်လက်နဲ့လက်နဲ့ပါလာပြီဆိုရင်သူ့ရဲ့နောက်ဆက်တွဲကဟို side effect တွေကအများကြီးရှိတယ်ဒါပေမဲ့ကျမတို့ကဘာပြဿနာဖြစ်လဲဆိုရင်ခုနပြောတဲ့ပြည်နယ်လေးမှာပြည်နယ်လေးကိုစီမံခွဲပြီးတော့ဆိုပါလေဒီ chain of command ကိုစနစ်တကျလုပ်နိုင်အောင်ကောင်းတာပေါ့ဒါပေမဲ့အရင်တော့ကဆက်ဆက်ဖြစ်ကြုံကဆိုတွေ့တယ်လေဟိုဟို CRPH ကပဲလာပါလားအဲ့လိုမျိုးပေါ့ပြည်နယ်မှာ PDF လေးကိုလာပြီးတော့ဖွဲ့ခဲ့တဲ့ဟာလေပြီးရင်ဒီအလဲပိုင်းတိုင်းကိစ္စတို့သူတို့အနေနဲ့လာဖွဲ့တဲ့မျိုးလေးပေါ့နော်တော့သူတို့ရဲ့ညွန်ကြားမှုကအဝေးမှာဒါပေမဲ့သူတို့ကဒီပြည်နယ်ထဲမှာရှိတဲ့ဟာမျိုးလေအရင်တော့ကအရင်စနစ်တကျမရှိဘဲနဲ့ဒီပြည်သူတော်လှန်ရေးတပ်လေးကိုဖွဲ့ခိုင်းလိုက်တဲ့ဟာမျိုးလေးနောက်ဆုံးကျတော့သူတို့ကဘသူရဲ့ comment အောက်မှာနေရမလဲပြည်နယ်ထဲမှာရှိတဲ့ EAO တွေအောက်မှာသွားမလားပြည်နယ်မှာရှိတဲ့တိုင်းပြည်ခံသွားမလားမဟုတ်လဲ NUG အောက်မှာသွားမလားဆိုတော့ဟိုစစချင်းတနည်းနည်းဆိုတော်တော်ကမောက်ကမဖြစ်တဲ့ဟာလေးရှိတယ်အဲအဲ့လိုမျိုးလေးကိုဟိုကဒါအားနည်းချက်ပေါ့နော်ဒါလေးတကယ်ဆိုရင်ဟိုစနစ်တကျဖြစ်အောင်လုပ်ရမယ်ဥပမာဆိုရင်ပြည်နယ်မှာရှိရင် PDF လေးဆိုရင်ပြည်နယ်ရဲ့ညွန်ကြားမှုအောက်မှာရှိဆိုဒါဆိုပို့ပြီးတော့စနစ်ကျတယ်ခုကတချို့ကတော့ပြည်နယ်ကဟောဘယ်လိုလုပ်မယ်အမိတ်ပေးမယ်တဖွဲ့ကတော့ငါနေလို့အောက်မှာမဟုတ်ငါတို့က NGO ကမှဟို CRPH ကမှလာပြောပြီးဆိုရင်ထိန်ချင်းလောက်ရခက်တယ်ပေါ့နော်ဒါလေးကကျမတို့လေဟိုစင်ကုန်မှုတော်တော်လေးကိုဖြစ်ခဲ့တယ်ခုနောက်ပိုင်းတော့တော်တော်လေးတော့နစ်နစ်ကျော်လာတဲ့အချိန်မှာတော့အပြန်အာတာချက်ပြောမယ်ဆိုရင်တော့ဒါလေးအတိုင်းအတာအထိဖြစ်ရှင်းနိုင်တော့တိုက်ပွဲလေးပါလိမ့်မှာဆိုရင်တော့ချင်းရော comment ကိုအတိုင်းအတာအထိလောက်လာနိုင်ပြီဆိုတော့အရင်ကထက်တော့တိုးတက်မှုဖြစ်တယ်ဒါတော့နည်းနည်းအာတာချက်ပေါ့နော်နည်းနည်းတော့ပြန်ပြီးညှိလာနိုင်တဲ့အနေအထားတစ်ခုဖြစ်တယ်အရတ်ကူပေါ့နော်ဆိုတော့ဒါဒီတော်လန်ရေးရဲ့တကယ်ပီဟိုပီထောင်စုကတအားဒါရိုက်ဝင်ပြီးတော့ပြည်နယ်ရေးမှာလာပြီးချုပ်တော့ပြဿနာတက်တာပေါ့နော်ပြီးအရင်တော့ဆိုရင်အုပ်ချုပ်ရေးကိစ္စဆိုလဲဒီပါဖာလိုပါလို့လာလုတ်လိုက်တယ်လေကျမတို့ပြည်နယ်မှာဖက်ဒရယ်ပြောပဲချာတာအရသွားမယ်ဆိုရင်ပြည်နယ်အောက်မှာစီမံလို့ရမယ်ဟာလေသူတို့ကိုယ်တိုင်လာလုတ်လို့အဲ့ဒါလေတော်တော်လေးကျမတို့လေတော်လန်ရေးကိုအားနည်းချက်လေးဖြစ်စေသွားတာပေါ့နော်ပြန်ပြီးတော့စကားပြောရတာလေဖြစ်တယ်ဒီလိုမျိုးမလုပ်ဘဲနဲ့ပြည်ဟိုသူ့ပြည်နယ်မှာသူ့သူဖက်ဒရယ်ရသွားမယ်ဆိုရင်ခုတည်း practice နေနဲ့ပြည်နယ်လေးလုတ်ပိုင်ခွင့်ရှိတဲ့ဟာယုံကြည်ကြည်နဲ့စီမံခန့်ခွဲလိုက်လို့ရတယ်ပြီးရင်ချိတ်ဆက်တဲ့ဟာလေးပေါ့နော်ပြည်နယ်နဲ့မိသားစုသွားမယ်အလုပ်လည်းတူတူလုပ်ပေါ့အဲ့လိုမျိုးလေးသွားနိုင်ရင်တော့ဟိုကောင်းတာပေါ့အဲ့လိုမျိုးမလုပ်နိုင်တဲ့အချက်ကြောင့်လည်းအားနည်းချက်လေးဖြစ်လာတယ်နောက်တပ်ပိုင်းဆိုင်ရာဆို BMW လေးဖြစ်လာတယ်ဒါပေမဲ့ဒီနောက်ပိုင်းမှာတော့ပြန်ပြီးတော့စူးစီးလာနိုင်တာလည်းအားတစ်ခုပြန်ဖြစ်လာတယ်ပေါ့နော်ဟိုအချိန်ရောတော်တော်ယူလိုက်ရတဲ့အနေအထားဖြစ်တယ်အာနောက်တစ်ခုပေါ့တော်လန်ရေးကကြာလာတာနဲ့အများဖြစ်လာနိုင်တဲ့အငင်းပွားမှုကတော့ဖြစ်မှာပဲပေါ့နော်ဒီလိုမျိုးအငင်းပွားမှုမဖြစ်အောင်ကျမတို့ကဘာကိုလုပ်ရမလဲဆိုရင်အထူးသဖြင့်တော့ကျမတို့ရဲ့တပ်ပိုင်းဆိုင်ရာ military code of conduct ကအရေးကြီးဆုံးဖြစ်တယ်ပေါ့
อ๋อแล้วจะมาสู้กรีนีปีมาสวยงี้ดีติดโอเคนดีเอฟลงยุบยมแม่สวยเนาะตุรกรอเขาว่าอ๋อมิลิทรีเขาว่าบอกเลยมิลิทรีเอลูขอได้เขาว่าคอนเทนต์เหลวรอชาทาร์เลยโอ้ฮันเดรดที่อ๋อไม่เจ็ดไหนเนาะมาไอเดียประมาณนี้วิโรแต่ไปสัญญาซีซันนี้เพียงไม่หนุนจานไหนเนาะบอกสุดว่าแต่ช้ารอโอ้เพื่อเลยบอกเนาะ PDF เลยเปียวเลยไว้ใต้งานหรือสวยเนี่ยตัวเยอะพอมาตาวงอยู่ในเดสเอ็นจีว่าเลยที่เขาว่าคอนแทคกูตับไปสายยันแต่เยอะจังหวะเลยกูกางกางเลยเอาชิลูดีเอโบเลยที่ยาวเอาลงในเมสวยอันนี้ว่าได้หาเลยก็ชินว่าไหมบอกเนาะตัวทุเรียนเยอะอยู่ลูกทุเรียนเนี่ยพี่นี่ได้พี่ตุนาเลยตามยูเลยก็โอ้เทนในเมตับไปสายยันซีเมนซีกันเนี่ยซีนิจาวเทนในเมสวยตาคู่พี่ไหมนอกจากคู่เราคุณนับยูเลยแต่เลยก็โอ้โอ้เช่นเช่นยิ้มว่าอะไรสิล่ะจ้าอะไรสิล่ะวะเนาะอะไรมีมันเพียงส่วนนี้คุณน่าเบื่อเลยสักเรื่องก็จะมาลูกก็โอ้ที่เช่นเช่นตัวส่งวิโรอุลุนี่นายามวะเนาะสรุปจะมาลูกปีแนวจีนะจะมาลูกอุลุมีจูซาเคโลคุ้มส่วนโอ้เช่นโอ้ตัวตุ้ยสินเราตอนนี้ตัวคุ้มส่วนเช่นเอาคอมเมนต์เนี่ยเรามาที่ปุ่มมาตัวคุ้มลงมาส่วนตัวส่งส่วนในมือเลยอะตาเลียเล่าจ้าวะตาเลียเลยโอ้เล่าไหนเนาะคุณน้าทำยังพี่บอกเนาะจะช้าไปไหนแล้วลืมอยู่เล่าไหนพูดเล่นหลัวแล้วบอกจะมาดูเลยยันนำมันชีวุ่นเขาชีเลยทำไมอะไรเรื่องในจูซาบิโรที่หาเรื่องย่อย่อเล่าไหนในหาเรื่องก็ตะคุบบอกเนาะนอกตะคุบว่าจะมาดูผ่านเล่าเลยสุดว่าเล่าเลยเล่าติดในยาตะคุบบอกเนาะจะมาดูนี่เลยจ่าไลน์มาตอนนั้นยี่หุ่นในเชียงมาจะมาดูมาในเดียวลุงเอลิมยาเลยที่หนูตอนนั้นยี่มาแต่กูจะดูเสด็จจะดูจะน่าเลยแต่กูเริ่มรู้เลยก็ตายก็โอ้แต่ช่วงตอนลุงเอเลยส่วนใหญ่ในงานเยียวยาตะขามาติดนั้นแต่ผู้ดำมองเฟเดรัลลูกขึ้นยูโรดิโมคราซีดำมองตัวรู้สึกแทนมากันเราอนาเราเยอนาเต็งเรามาใจกว่าเราเรื่องละมือเต็งว่าเราหันรู้ขันสายอะไรเนาะอนาชิมใต้เมสุราเวชีแต่แม่ตัวเอ็ดเราจะมาเราพับยันเราเลยส่วนคู่ส่วนจะมาลูกกาตัดไปสัญญาเทมาจะมาลูกกาเชี่ยคันโอ้ลูกขึ้นยูโรนำมาตัดไปสัญญาจึงยูโรนำไปรอนเชี่ยคันเฟเดรัลดิโมคราซีสุราบาลีเลสุรามูเลกูจะมาลูกกาตินแดนเลโกเปลี่ยนไปแล้วเปลี่ยนไปได้เช่นมาส่วนนี้จะมาลูกกะมาตัวแรกสู้เพื่อเลโกเซเลเลขอบีไปเลยส่วนนี้เช่นเช่นมาหนิวยี่ตีสอบตัวแล้วน้าเลมูตีสอบตัวเลยพี่เลยอ่อตินแดนเราเลยส่วนนี้ปีนี้มาชีจะชาร์ล็อตพีดีเอฟก็ว่าจะชาร์ล็อตเอียว่าโกเซเลเลสู้บ้างวิวตินแดนจะตัวไปไหนเนี่ยฮามิวบอกเพราะตัวโกในงานยี่เส้นพิชิตว่าเลยส่วนนี้ตอนนั้นไก่เนี่ยยูเอชก็อนาชิวต้นแหลมผู้สูเรตรู้ยังนั่งยังยังยัดติเชลตรู้ชินว่าเลยส่วนนี้ถ้าก็นอกเสร็จตัวอันเดียเลยกูอตายตาที่ตะกูทิ้งได้ในอ่างสุดยอดเชลเลยย้ายไปแล้ววันนั้นเธอไม่เปลี่ยนสิ่งมือเลยเราอยากเลยอันนี้พ่อมูจ่าลายพี่แม่ตัวช่วยเลยมาใต้เชนเราลูกเปลี่ยนน้าเชนเลยดูเลยใช่ไหมอะไรไม่รู้จะมาลูกก็สิจะไปลุ้นลงในแม่สุดท้ายเราย้ายสินใจยังไม่นี่ถ้าตัวเราใช่แล้ววันนั้นเออคุณน่าเดียวเองอันนี้พ่อมูเราใช่เลยปีนี้จะมาลูกอ่ะดาวชินไหนพูดสุดตั้งไปสัญญาในเลชินเนี่ยปีที่ลูทูเนี่ยเลยจะมาลูแต่ยายยาบ่เนาะอะไรไม่รู้ในเลชินไหนเลยลูกปียาแล้วบ่เนาะปีนี้ตั้งดาวที่เนี่ยสวยอะไรไม่รู้เส้นนี้เนี่ยเราจะมาลุดีนั่นไงยูอู้สาวนี่แหละลุลีเลยบอกเนาะมันเนี่ยเลยติดต่อแล้วยูกูโอ้ปีสองนั่นเอาเลยอายุอู้สาวไปผูกเลยบอกเนาะบัพพิลสุรจะมาลุนั่นไงยูต่อแล้วยูจ่าล้านเนี่ยคุณอาพี่เรียกเบสสูจูเรียเลยสิล่ะเลยเนาะปีโอ้จะมาลูกกาตั้งนั่นไงลุนี่เนี่ยลุลีอันเล่นนักการเนี่ยตัวเนี่ยนี่จ่าล้านเนี่ยเนี่ยจะมาลุลุทุกตั้งนักการบีสูบเลยก็สิสิก็สิยาสิลายเนี่ยสิวาดีตมาสุวาเลยปอปอลาตัดเด็ดเลยสิเลยสิอาจารย์สิกาสิยมกางวันว่าตั้งนั่นยังก็ตัวเมียเนี่ยติดต่อแล้วอยู่เราลงไหนพูดตัวยิ่งยุพูดบอกน้องพ่อผู้สูงจะมาลูกตัวอนาชิยงใต้เมราเปียวเลยสิวาดีตมาเลยเว้ยทำมวยท่องนี่ตัวเราอยู่มาพี่พูดลุเลยวันเนาะก็จะลุเลียเล็ดเทมาซีโอจ่าไลน์เอ็มมาเปลี่ยนเปลี่ยวมวยตัวแต่ดาลีพี่ลายบอกสุดว่าดาลีกูสนิทจะจ้าลูกพูดลุเลยดาลีอะไรสิงคโปร์เว้ยน้องจะเชื่อใจสิงคโปร์พี่ลายนั่นแหละอียาลีเว้ยโอ้ตอนนั้นยี่จ่าไลน์เนี่ยสิงคโปร์พี่ลายไม่หาลีพี่เลยบอกสุดว่าดาลีมันเนี่ยเล่าไหนผู้สูงก็ในงานยี่ยาจะไปคงมาอุ้งสองสิ้นนี่เลยลุเลียดาลีสินซาบีรอโอ้บอกเนาะโอ้ช่วยเสียสิ่งเดียวเลยตัวพ่อท่านจริงๆเนี่ยจะช่วยเราหาเลี้ยงช่วยเสียสิ่งช่วยพูดดูเลยบอกเนาะแล้วเดี๋ยวเนี่ยตัวไหนพูดดูเลยที่เชียงมาก็โอ้อารมณ์ยิ่งยูพูดดูเนี่ยเลยเนาะว่าอารมณ์ยูบอกเนาะตุตาเลยกูตาเลยสุรามเข้าดอกบอกที่เชียงมาก็อืมแล้วเราบอกไปค่ะ